ओं नमो वासुदेवाय नमः। चतुर्दश अध्याय। चौदे नानादि अरिष्टि देखिण व्याकुल युधिष्ठि अर्जुन मुखर शुणिले श्रीकृष्ण लीला संबरिले। सुतवाच अर्जुन राजार वचने गला जे द्वारका भुवने बंधु बांधव तोष आसे स्नेह जड़ित मोह पासे माया मनुष्य रूपे हरि छत्र में गृहवास करी संसार जार खेल घर ब्रह्मा शंकरे अगोचर विचार तार जानिबारे मिलिला द्वारका नगरे केते हे मास तोही रही कृष्णर पादे चित्त देई हेमंते गला दीना केते चंचल युधिष्ठिर चित्ते अर्जुन न मिलिला पासे घोर अद्भुत देखे त्रासे कालर गति विपरीत धर्मे प्राणींकर चित्त पाप आचार कले दम्भे जत्निक काम क्रोध लोभे मित्र सुहृद सठमती पिता माता जे भ्राता याति स्वामी वारिजा पुत्र मेले रात्रि दिवस कली कले निरत निष्ठ सूचक प्रकाश हुइला अनेक पाप प्रकृति प्राणींकर देखि चकित नृपवर भीमसेन कुराई पासे कहन्ति आपणा विश्वासे। युधिष्ठिर वाच अर्जुन द्वारका भुवने गला बांधव दर्शने कृष्ण महिमा कृष्ण संगे जानिबा पाई नाना रंगे ए बेशपत मास गला केते हे अर्जुन नइला किबा केवण विपरीत तेणु चंचल मोर चित्त किहे तू मोर पास छाड़ी अर्जुन रहे लोभ बढ़ी यह तो जानी न पारई भये व्याकुल मोर देही नारद कही गले मते से काल हेला वा प्राप्ते क्रीडार शरीर तोच्छन्न किबा इच्छिले भगवानु से हरि स्नेह अप्रमादे मुझे बसिली राजपदे धारा संपद प्राण मोर सर्वमंगल दामोदर सकल राजा मोर पादे खटंती जार प्रसादे ताहार भले भल मोर से हरि शरण सुदर देख प्रत्यक्ष मृत्युदर दिशे आकाश अंधकार दिशे आकाश अंधकार विविध उत्पाद गगने तेणु संशय मोर मने धूमि आकाश प्राणी मन भये कंपति छन छन मोर मन बुद्धि चित्ते कंपे कदोड़ी जने बाते अरिष्ट सूचक स्वभाव ए जे निकटे दुख देव गुरु लोचन बाहुमान वाम मुस्पुरे घन घन भये कंपोई मो शरीर देख प्रत्यक्ष भ्रुकुदर रवि उदय काले आसी सुगाल जुथे जुथे बसी पूर्व दिवकु मुख करी बदनु अनल उद्गारी करंती भयंकर नाद से सूचक परमाद कुकुर मोर मुख जाई निर्भये रोदन करई सुगाले मोर वाम बागे बेगे पणांती दक्ष मार्गे आबर शुभ पशु जेते मते भजंती विपरीते ए मोर गज अश्व जेते मते चाहंती अश्रु नेत्रे जमोर दूत प्राय आसी उल्लुक मोर आगे बसी सबदे कंपाए मेदिनी मोर चाहते नुहे तुनी प्रति उल्लोक मुख रावे रावई भयंकर भावे यहाँ भवे शून्य मोहि प्रजाए न रहिबे केहि देखो ए धूम दिश दिशे अंधार प्राय मोहि दिशे पर्वत तुले वसुंदरी कंपई घोर नाद करी निर्मेघे निर्घात सुहोई बिजुड़ी तेज झटकोई वायु होई खरतर धूली रे दिग अंधकार रुधिर बरसंती मेघे आमिष गंध सर्वदिगे सूर्यर देहे नाही तेज देखो आकाशे ग्रह युद्ध दिगे दिशंती भूत गणे जेने पूरित अग्निवाणे क्षोभित दिशे नदी दद करंती सिंधु प्राय नाद जंतुक मन सेहि मते अद्भुत पुरीला जगते अनल लिभे घृत गारे काल की प्रवेश संसारे
ବସା ନ କରେ କ୍ଷୀର ପାନ, ଗାଈ ନ କରେ କ୍ଷୀର ଦାନ। ତୃଣ ନ କରି ଅଶ୍ରୁ ମୁଖେ, ବୃଷଭ ଗୋଷ୍ଠେ ରହେ ଦୁଃଖେ। ହରସେ ନ କରଇ ନାଦ, ଦେଖ ଅଦ୍ଭୁତ ପରମାଦ। ଦେବତା ପ୍ରତିମା ଚଞ୍ଚଳେ, ରୁଦନ୍ତି ତନୁ ଘର୍ମ କୋଳେ। ଏ ଜନପଦ ଗ୍ରାମ ମାନ, ନଗର ଆବର ଉଦ୍ୟାନ। ବନ ଆଶ୍ରମେ ଯେତେ ଜନେ, ମୁହିଁ ଯା ଦେଖଇ ନୟନେ। ସର୍ବେ ଦିଶନ୍ତି ହତଶିରୀ, ବଳ ଚଞ୍ଚଳ ବନଗିରି। ବାହ୍ୟ ଅନ୍ତର ସର୍ବ ଚାହିଁ, ମୁହିଁ ହେମନ୍ତ ବିଚାରଇ। ଶ୍ରୀକୃଷ୍ଣ ପାଦ ଲାଗି ମୋହି, ଅତି ସୁନ୍ଦର ବିରାଜଇ। ସେ ପାଦ କିବା ଶୂନ୍ୟ ଗଲା, ଅବନି ହେମନ୍ତ ଦିଶିଲା ସୁତବାଚ। ହେମନ୍ତ କହୁଁ ଭୀମ ଆଗେ, ଧର୍ମ ନନ୍ଦନ ଉଦବେଗେ। ଭୟେ କମ୍ପନ୍ତି ଛନ ଛନ, ତକ୍ଷଣେ ମିଳିଲା ଅର୍ଜୁନ। ରାଜା ଚରଣ ତଳେ ପଡ଼ି, ଅଜ୍ଞାନେ ନମସ୍କାର ହୁଡ଼ି। ଲୋଚନୁ ବହେ ଅଶ୍ରୁ ଜଳ, ଦେହେ ବ୍ୟାପିଛି ଶ୍ରମ ଝାଳ। ଅର୍ଜୁନ ଦେଖି ଧର୍ମସୂତ, ତକ୍ଷଣେ ଛାଡ଼ି ଭୀମ ହସ୍ତ। ନିସ୍ତେଜ ଦେଖି ତାର ଗାତ୍ର, ବ୍ୟାକୁଳେ ହୃଦୟ କମ୍ପିତ। ବନ୍ଧୁ ସୁହୃଦ ମଧ୍ୟେ ଥାଇ, ପୁଛନ୍ତି ଅର୍ଜୁନକୁ ଚାହିଁ। ନାରଦ ବଚନ ସୁମରି, ଅନ୍ତରେ ଚିନ୍ତି ନରହରି। ଅର୍ଜୁନ ମୁଖ ଚାହିଁ ମଣି, ଛନ୍ନବଦନେ ନୃପମଣି। ଯୁଧିଷ୍ଠିର ବାଚ, ଶୁଣ ଅର୍ଜୁନ ସାବଧାନେ, ଦ୍ୱାରକାପୁରେ ବନ୍ଧୁ ଜନେ। ସୁଖେ ଅଛନ୍ତି ନା ସମସ୍ତେ, ଯାଦବ ବଂଶ ଯେ ଶପତେ। ସୁରମୋହର ମାତାମହ, ସେ ଭଲେ ଅଛନ୍ତି କି କହ। ମାତୁଳ କ୍ରୂରର ତୁଲେ, ସୁଗୃହେ ଅଛନ୍ତି ନା ଭଲେ। ଦେବକୀ ଆଦି ନାରୀ ଯେତେ, ସୁଖେ ଅଛନ୍ତି ନା ସମସ୍ତେ। ଦେବକ ଉଗ୍ରସେନ ଦୁଇ, ଭଲେ କି ଛନ୍ତି ବେନି ଭାଇ। ଜୟନ୍ତ ଗଦ ଯେ ସାରଣ, ଆଦି ମାତୁଳ ନନ୍ଦନ। ଶାମ୍ବ ସାତ୍ୟକୀ ହଳଧର, କହ କୁଶଳ ତାହାଙ୍କର। ଯାଦବ ବଂଶେ ମହାରଥ, ପ୍ରଦ୍ୟୁମ୍ନ ରୁକ୍ମିଣୀର ସୁତ। ତାର କୋମର ନିରୁଦ୍ଧ, ଅତି ଗମ୍ଭୀର ମହାଯୁଧ। ସୁଷେଣ ସୁମିତ୍ର ସହିତେ, ଭଲ କି ଛନ୍ତି କୃଷ୍ଣ ସୁତେ। ଋଷଭ ଆଦି ମହାବୀରେ, ସୁଖେ କି ଅଛନ୍ତି ନଗରେ। ଗୋବିନ୍ଦେ ଅନୁଚର ଯେତେ, ସୁଖେ ଅଛନ୍ତି ନା ସମସ୍ତେ। ସୁନନ୍ଦ ନନ୍ଦ ଆଦି ଯେତେ, ଉଦ୍ଧବ ମନ୍ତ୍ରୀର ସହିତେ। ରାମ ଗୋବିନ୍ଦ ଭୁଜାଶ୍ରିତେ, ସର୍ବେ ଅଛନ୍ତି ଟିକି ସୁତେ। ନିଶ୍ଚିନ୍ତେ ଭୁବନେ ଅଛନ୍ତି, ଆମ୍ଭ କୁଶଳ ପଚାରନ୍ତି। କରୁଣା ସିନ୍ଧୁ ନନ୍ଦ ବାଳ, ବ୍ରହ୍ମଣ୍ୟ ଭକତ ବତ୍ସଳ। ବନ୍ଧୁ ବାନ୍ଧବ ତୁଲେ ବସି, ସୁଧର୍ମା ମଧ୍ୟେ ବ୍ରହ୍ମ ରାଶି। ଲୋକମଙ୍ଗଳ କ୍ଷମ ଅର୍ଥେ, ଯାହାର ଜନ୍ମ ଏ ଜଗତେ। ସେ ହରି ଅଛନ୍ତି ନା ଭଲେ, ରୋହିଣୀ ସୁତ ରାମ ତୁଲେ। ଯାହାର ଭୁଜ ଆଶ୍ରା କରି, ଯାଦବେ ବିଷ୍ଣୁ ତେଜ ଧରି। ମହାପୁରୁଷ ଯୋଗ ବନ୍ଧେ, କ୍ରୀଡ଼ନ୍ତି ପରମ ଆନନ୍ଦେ। ଯାର ଚରଣେ ସେବା କରି, 16,000 କୃଷ୍ଣ ନାରୀ। ସତ୍ୟାର ଛଳେ ଇନ୍ଦ୍ର ଜିଣି, ନନ୍ଦବନ ବନୁ ଚକ୍ର ପାଣି। ଲୀଳାରେ ଜିଣି ସଚିନାଥ, ବଳେ ଉପାଡ଼ି ପାରି ଜାତ। ଯାହା ବୀର ସେ ଇନ୍ଦ୍ର ନାରୀ, ସେ ପୁଷ୍ପ ବିଷ୍ଣୁ ତେଜେ ହରି। ସହସ୍ରେ ଶାଖା ପରିମାଣି, ନାରୀଙ୍କି ଦେଲେ ଚକ୍ର ପାଣି। ଯାହାର ଭୁଜ ଦଣ୍ଡ ବଳେ, ଯଦୁ ପ୍ରବୀରେ ମୋହି ତଳେ। ନିର୍ଭୟେ ଜଗତେ ଭ୍ରମନ୍ତି, ପାଦେଷୁ ଧର୍ମାକ୍ରମନ୍ତି। ହେ ଭ୍ରାତ ଶୁଣ ମହାଭୁଜ, ତୁମତେ ଦିଶୁଅତ ବୀର୍ଯ୍ୟ। ଲୋଭିଲା ବସ୍ତୁ କେଣେ ଗଲା, ତୋତେ ଅବଜ୍ଞା କେବା କଲା। ଚିର ପ୍ରବାସେ ଦୁଃଖ ଚିନ୍ତା, ତେଣୁ ବା ଦିଶୁ ମଳିନତା। କେବା ଉତ୍ସର୍ଣ୍ଣା ଅମଙ୍ଗଳେ, ତୋତେ ସମ୍ପିଲା ବାକ୍ୟ ବଳେ। ଅର୍ଥୀ ପ୍ରାଣୀଙ୍କୁ ସେବା କଲୁ, ମାଗନ୍ତେ କିଅ ବାଳ ଦେଲୁ। ବୃଦ୍ଧ ବ୍ରାହ୍ମଣ ନିରିମାଖି, ସ୍ତ୍ରୀ ବାଳକ ଗୁରୁ ଦୁଃଖୀ।
ରୁମେ ପୀଡ଼ିତେ ଯେ ରୁଦନ୍ତି ଯେହୋବା ଶରଣ ପଶନ୍ତି। ଏହାଙ୍କୁ ଦୟାବାନ କଲୁ ତେଣୁ ତୁ ଅଶୁଭ ଦିଶିଲୁ। ଅଗମ୍ୟା କଲୁ ଭାଗମନ କିବା ହରିଲୁ ସ୍ଥିରୀ ଜନ। ମାର୍ଗେ ଆସନ୍ତେ ତୁ ଚଞ୍ଚଳେ କେବା ଜିଣିଲା ତୋତେ ବଳେ। ବାଳକ ବୃଦ୍ଧ ନ ଭୁଞ୍ଜାଇ ଅଗ୍ରେ ଭୁଞ୍ଜିଲୁ ବା ତୁଇ। କିବା ନିନ୍ଦିତ କର୍ମ କଲୁ ତେଣୁ ତୁ ହେମନ୍ତ ଦିଶିଲୁ। କିବା ତୋ ଜୀବନ ଠାକୁର ଗୋବିନ୍ଦ ହୋଇଲେ ଅନ୍ତର। ତାହା ବିହୀନେ ଶୂନ୍ୟ ତୁହି ହେମନ୍ତ ପ୍ରାୟ ମୁଁ ମଣଇ। ତୁମନେ ଦୁଃଖ ଏହା ଦିନେ କେବେ ହେନ ଘଟେ ମୁଁ ମଣେ। ହରିଚରିତ ସୌଧାବାଣୀ ଶୁଣି ସଂସାରୁ ତୋର ପ୍ରାଣୀ। କହିବି ପ୍ରଜଗନ୍ନାଥ ପ୍ରଥମ ସ୍କନ୍ଧେ ଭାଗବତ। इति श्रीमद्भागवते महापुराणे पारमहंस्यां संहितायां प्रथम स्कन्धे युधिष्ठिर वितर्क नाम चतुर्दशोऽध्यायः। नमो भगवते वासुदेवाय।